ແມ່ອາລິດມາແລ້ວພີ່ນ້ອງ. ເພິ່ນມາແຕ່ເຂົ້າປ່າອີກແລ້ວພີ່ນ້ອງ. ເພິ່ນໄປຂຸດແມງຂະໜູນເນາະ. ດຽວຖ້າເບິ່ງວ່າໄດ້ຫຼາຍບໍ່ພີ່ນ້ອງ. ຖ້າລໍລຸ້ນພີ່ນ້ອງ ເພິ່ນໄດ້ຫຼາຍບໍ່ເນາະ. ເພິ່ນໄປຫວ່າງທ່ຽງ. ຮ້ອນແຮງ ໄປຊ່ວງທ່ຽງນີ້ ສຸດຍອດແດດພີ່ນ້ອງ. ມາເບິ່ງພີ່ນ້ອງ ເພິ່ນໄປຜູ້ດຽວ ເປັນວິນ. ໂອ້ ແມງຂະໜູນ ຈີ່ລໍກໍໄດ້. ໂອ້ ຈີ່ລໍກຳລັງໃຫຍ່ເນາະ. ຢ້ານແນ່ ໄປຜູ້ດຽວ. ເດ້ ໂຕນີ້ໄຂ່ແລ້ວນີ້. ໂຕໄຂ່ນີ້ ແບບແຊບ ໄຂ່. ຈີ່ລໍ ພໍດີແຊບ ຈີ່ລໍ ໄດ້ຫຼາຍເຕີບເນາະ. ໂອ້ ອອກປີກແລ້ວ. ຄົນຈີ່ລໍນະຫຼາຍໆ ໃນປ່າມັນນະ ໂຄກ. ອອກປີກແລ້ວພີ່ນ້ອງ. ຕຸ້ຍໆ ມັນອົນໃໝ່ອັນເດ້. ຝົນຕົກ ຄັນຮູ້ໄດ້ອັນໂຕບໍ່ອົນໃໝ່ນະ ມັນໂຕນ້ອຍ. ໄປຜູ້ດຽວພີ່ນ້ອງເອີຍ ໄຂ່ລະ ມື້ນີ້ ເພິ່ນເຂົ້າປ່າເບິດມື້ມື້ນີ້. ໂອ້ ຄ້ານຖ່າຍຄລິບໄປຜູ້ດຽວ ມັນຖ່າຍຍາກ ເລີຍບໍ່ໄປ ເລີຍບໍ່ຖ່າຍ. ປີກແຂງແລ້ວເນາະ. ໂອ້ ສັບຫົວມັນ. ຫຼາຍເຕີບ ມີຂະໜູນໃໝ່ສອງຫຼອດບໍ່ ກັບຈີ່ລໍ. ຈີ່ລໍ ບໍ່ໄດ້ມີໃຜໃນປ່ານະພີ່ນ້ອງ. ມັນແດດ ໃຫ້ໄປຍາມນີ້ໃຜຊິໄປເນາະ. ເຂົາໄປແຕ່ຊ່ວງເຊົ້າໆ ກັບຊ່ວງແລງຄ່ຳໆ. ຂ້ອຍຢ້ານນະ ຕະກີ້ວ່າບໍ່ທັນໄດ້ມາເລີຍ ກົດໄປກົດໄປແລ້ວຄຶດຊວດວ່າ ຄຶດເຫັນຜີປອບຜີໂພງໄປແລ້ວແບບວ່າຢູ່ເຫັນອັນມື້ຝົນຕົກຫັ້ນເດ. ລະວັງນະ ໄປຜູ້ດຽວພັດຄົນຢ້ານແນວນີ້ແຮ່ງເຕັກຈິດອ່ອນ. ແບບຢູ່ດີໆ ມັນກໍຄິດຊວດວາບຂຶ້ນມາໃນປ່າ ກໍເລີຍມາ ເພາະວ່າມື້ຝົນຕົກລິນນະ ຄົນໃນບ້ານນີ້ເດ ເຂົາເຈົ້າໄປເຍືອງເນາະ ວັນສິນເຂົາເຈົ້າວ່າໄຟອີ່ຫຍັງຄືໄຟໄໝ້ຕໍນີ້ນະ. ຢ່າຄືໄຟຄອກໝູ ໄຟໄລ່ຍຸງ. ສ່ຳໄຟຄອກໝູທີ່ແທ້ນະ ເຫັນແສງໝົດແລ້ວເລີຍ. ເຂົາປິດໄຟ ມັນກໍປິດໄຟຄືກັນ. ຂ້ອຍຄຶດຊວດ ຂ້ອຍຢ້ານ ໂອ້ ເມືອແລ້ວ. ໂອ້ ໄດ້ຫຼາຍຢູ່ເນາະ. ຈີ່ລໍກໍໂຕໃຫຍ່ ນີ້ ເບິ່ງດູມືນະ ເບິ່ງດູມື ໂຕໃຫຍ່ເລີຍ. ມື ຈີ່ລໍ ໂອ້ ກຳລັງອົນເນາະ ໄດ້ຫຼາຍເຕີບ ໄປແບບດຽວ. ຜູ້ດຽວກໍຍັງໄດ້ຫຼາຍ. ຂຸດເລາະໄປເລື້ອຍໆ. ຍາຍຊົງນົມໃຫ້ຫຼານ. ຢູ່ນຳຂ້າງປ່າແຄມທາງອະຍະ ທາງໜ້າຈອ ເຈົ້າທົ່ງນາແລ້ວນະ ບໍ່ພໍ້ ກາງເວັນຍັງຢ້ານບໍ່? ທົ່ງນາລົງໄປທາງຂາ ໄປນຳອຸ້ມນຳອັນນະ ຈີ່ລໍມັນຢູ່ນຳອັນນະ ເຫງົາໄມ້ ໄດ້ຫຼາຍເຕີບ. ໄຄກວ່າໄປທາງນາຢູ່ ທາງນາບໍ່ມີ ທອດບໍ່? ແຕ່ວ່າແມ່ຂະໜູນເຂົາເຈົ້າຂັງຂີ້ມັນອອກຄືນໜຶ່ງ. ຂັງຂີ້ມັນອອກແລ້ວ ຈັກຄືນ. ມີແນວກິນດິນແລງ. ມື້ນັ້ນເດ້ ເຮົາຊື້ນຳເຂົາມາກໍຍັງຂົ້ວເລີຍ ກໍຍັງແຊບເສີຍ. ບໍ່ເປັນຫຍັງດອກ ມາປິດປີກ ມາປິດປີກໂລດ. ເບິ່ງແດ່ພີ່ນ້ອງ ຂະໜາດວ່າເພິ່ນໄປຜູ້ດຽວເດ້ນີ້. ຍັງໄດ້ຫຼາຍເຕີບເນາະ. ຊວນອຳມາລາບໍ່ມີລົດ. ນີ້ ອຳລາບໍ່ມີລົດມາ ບ່າວເສືອໄປບ້ານເຈສີພຸ້ນ. ເດັດປີກອອກເນາະ. ເບິ່ງຄືຫຼາຍຢູ່ບໍ່? ໃນກ້ອງເບິ່ງຄືນ້ອຍແມ່ນບໍ່? ຄືກັນກັບໝູຫັ້ນນະ ໂຕບັກໃຫຍ່ ເບິ່ງໃນກ້ອງນ້ອຍ. ເບິ່ງໃນກ້ອງນີ້ໜ້ອຍໜຶ່ງເນາະ. ເພາະວ່າຫຼາຍ ທອດ ທອດໂລຍລົດດີ ແຊບໆ ກອບໆ ເນາະພີ່ນ້ອງ. ຂີ່ລົດໄປຈອດໄວ້ອີກ. ມັນກໍເລີ່ມແຂງແລ້ວເດ້ ໄອ້ຂະໜູນນີ້ເນາະ. ຕໍ່ໄປກໍຈີ່ລໍແລ້ວບາດນີ້. ນຂຶ້ນແລ້ວແບບ ປາດ ໜັກຕົວ ໜັກໂຕອີ່ຫຼີເດ້. ຕາຍແລ້ວ ຄັນຮອດ 60 ນີ້ເມື່ອຍ. ຄົນອ້ວນນີ້ເມື່ອຍງ່າຍອີ່ຫຼີເດ້ພີ່ນ້ອງ. ເດັດປີກອອກມັນ ເດ້. ຈັກຊິກິນຫຍັງ ກໍເລີຍໄປຫາກົ້ນພີ່ນ້ອງ. ຂ້ອຍສະອອນແຕ່ຈິຫຼໍ່ນີ້ ເບິ່ງນີ້ ໂຕລະບາດໄດ໋ນີ້ນະ. ດຽວນີ້ແມງຂະນູນມັນຫຼາຍແລ້ວພີ່ນ້ອງ ເຂົາເຈົ້າຂາຍໂຕລະ 100 ໂຕ ໂຕ 70 ບາດ ແມງຂະນູນເດີ. ແຕ່ກີ້ ແມະດຽວແມງຂະນູນ ແລກໆນະ ໂຕລະບາດພຸ້ນເດ້ພີ່ນ້ອງ ແມງຂະນູນ. ອີຫຼ້າ ອີຫຼ້າກິນບໍ່ຈິຫຼໍ່ນີ້ ອະ ໄປຫາຫຍັງ ອັນນີ້ ອະ ອາລິດເອີຍ ສະບາຍດີປ້າລຸງເລັວ. ສະຫວັດດີຄ່ະ ສະບາຍດີລູກ ສະບາຍດີ. ນອນຫາກະຕື່ນບໍ່? ສະບາຍດີລູກ ສະບາຍດີ. ແມ່ນບໍ່? ເອີ ນັ່ງໃນກົ້ນໃຫ້ແມ່ນັ່ງໃຫ້. ອ່ະ ຍິ້ມ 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 ເອີ. ສະບາຍດີລູກ ສະບາຍດີ. ເອົານີ້ຕັ້ງນີ້ນັ່ງ ເບິ່ງແມ່ໃສ່ຂະໜູນ. ນັ້ນນະ. ສະບາຍດີລະບໍ່? ສະບາຍດີລະບໍ່? ມາສະບາຍດີຢູ່. ສະບາຍດີ. ມາລູກມາ. ສະບາຍດີ. ອ່ະ ຍິ້ມພ້ອມນີ້ ອ່ະ ຍິ້ມ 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 ຍິ້ມພ້ອມ. ສະບາຍດີ ສະບາຍດີ. ເອີ ສະຫວັດດີຄ່ະປ້າລຸງ ເອວ. ຢາກຊ່ອຍນີ້. ໂອ້ຍ ເສື້ອແມ່ໃຫຍ່ກັບເສື້ອຫຼານກໍຄືກັນ ສີຄືກັນ. ເຮົາກໍຕື່ນນອນ ເຮົາກໍຕື່ນນອນ ນອນ ຄັນນອນທ່ຽງລະຕື່ນ 3 ໂມງ. ໄມ້ຫອມເລີຍ ກໍກົວ. ນອນ 8 ໂມງ ຕື່ນ 11 ໂມງ. ນອນຫຼາຍເນາະ. ກາງຄືນເພິ່ນກໍຫຼັບບໍ່ຍາກພີ່ນ້ອງ ປິດໄຟແລ້ວກໍກ່ອມແລ້ວກໍຫຼັບ. ແຊບເນາະແມ່ເນາະ. ຊ່ຳນີ້ ພໍດີ ຈິຫຼໍ່ນະ ຊ່ຳນີ້ພໍດີ. ໄປຫາກົ້ນນ້ຳອັນນັ້ນຈັ່ງມັນ ນ້ຳກົກມັນ ກົກຫວານ. ຄັນມັນອອກປີກກໍເລີ່ມບໍ່ຢາກມັນພີ່ນ້ອງ. ຊ່ຳນີ້ນະພໍດີເນາະ. ເປັນບິນເຂົ້າເຮືອນແຕ່ລະມື້ມັນຈະອອກປີກ ຕົວແມ່ຈະອອກປີກ ຕົວຜູ້. ນີ້ເດ້ ໄປກັບນາງມີເງິນນີ້ ມາເຊົ້າຮອບໆ. ເຫັນແຕ່ເຊົ້ານະ ຫອມໄປໃສ ເອົາຕື່ນມາເຫັນຢູ່ ເຂົ້າມາເຮົາ ບໍ່ເຫັນເລີຍ ຫາເອີ້ນຫາເທື່ອ ຄືວ່າຫິວເຂົ້າ ຫິວເຂົ້າ. ປີນກະເອົາ ບວກຄົນປີນ. ບໍ່ ກະຢ່າ ຕີນມັນນະ ທອດກອບ. ທອດນະແຊບກວ່າຂົ້ວ. ມັນບໍ່ມັນ ເຮົານະບໍ່ທອດ. ບໍ່ຊ້ອນບໍ່ເຄີຍ. ຊ້ອນສາມ ຊ້ອນສີ່. ເອີ ຊ້ອນສາມ ຊ້ອນສີ່ແຫຼະ. ມັນມີດອນຕົວ ໜຶ່ງ ມັນກໍເລີ່ມໄຂ່ແລ້ວເດ້ພີ່ນ້ອງເນາະ. ໄດ້ສູງສຸດໄດ້ແຕ່ຊ້ອນສີ່ພີ່ນ້ອງ ເຂົາໄປກົ້ນນະ ເຂົາກົ້ນ. ມາເບິ່ງພີ່ນ້ອງ ແຕ່ແລ່ນມາ ອັນນີ້ໄປແປັບດຽວໜຶ່ງເດ້ ຂ້ອຍໄປບ່າຍໂມງເຄິ່ງເວີຍ. ແມ່ນ. ຕອນຈັກໂມງ? ປະມານຊົ່ວໂມງກວ່າ 2 ຊົ່ວໂມງ. 3 ໂມງ. 3 ໂມງເຄິ່ງມັ້ງ. ປະມານ 2 ຊົ່ວໂມງແລ້ວສະຫຼອຍໄປ. ເຫັນບໍ່ພີ່ນ້ອງ ໄຂ່ມັນ ມັນກຳລັງເລີ່ມໄຂ່ເນາະ ເຫັນບໍ່? ສ່ວນຫຼາຍກໍມີແຕ່ໄຂ່ ຍາມນີ້ແຫຼະແຊບເນາະ ເພາະວ່າມັນໄຂ່ຫຼາຍ ເຫັນບໍ່? ມີແຕ່ໂຕໄຂ່ ແບບກົ້ນມັນບໍ່ເປົ່າເດ້ ກົ້ນມັນບໍ່ໂຫວ່ ເຂົາເອີ້ນ ມັນແກ່ ກົ້ນເຕັມເບິດເລີຍ ເຫັນບໍ່? ແຊບພີ່ນ້ອງ. ໂຕມັນຊິເຂັ້ມເດ້ ຄັນມັນແກ່. ແລງໄປຫາຫຍັງຢູ່ກີ້ ຢູ່ກີ້ມາກມາກ ຄົນມີງົວມີຄວາຍເຂົາເດ້ ງົວຄວາຍເຂົາ ໄປຫາເລາະເບິ່ງຂີ້ມັນກໍ ເລາະຂີ້ມັນໄວ້ ໄປນະ ໄປ. ຢ່າໄປນະ ໂອ້ຍ ແດດເຖິງນີ້ໄປເຖິງນີ້ນະ. ມັນແຫບແມ່ ຕ້ອງໄປ ເບິ່ງແດ່ ຕາກແດດຫຼາຍ ສີຂຽວແຫຼະ. ມັນແດດມັນເອົ້າຫັ້ນນະ. ລົງບືດລົງໄປຊ່ອຍ 5 ໂມງ 6 ໂມງຍັງ ມັນຢ້ານຢູ່ ເບິ່ງ ເບິ່ງ ມາໃຫ້ເບິ່ງດູ. ຊິໄປຢ້ານ ເຈົ້າຢ້ານຢູ່ລູກ ຢ້ານບໍ່ລູກ? ລືມເອົາແນວມາໃສ່ ນີ້ ງາວໆນີ້ ຢ້ານຢູ່. ບໍ່ຈັກ ບໍ່ກ້າຈັບ. ບາງຄົນກໍເອີ້ນຈິຫຼໍ່ ຈິນາຍ. ຝັ່ງໄທເອີ້ນຈິໂປ່ມແມ່ນບໍ່ພີ່ນ້ອງ? ບ້ານສະຫຼອຍເອີ້ນຈິຫຼໍ່. ເດ້ ນີ້ໆໆ ມັນກໍ ທອດແລ້ວແຊບ. ລະວັງມັນຍຸມມືຫຼານນະ. ປົ່ນກິນບໍ່ຈັກສີ່ຫ້າໂຕແມ່? ທີ່ເຮົາຄົນເບິດນັ້ນ. ມັນເລິກຢູ່ເຮີ້ຍ ຈິລໍນະ ຂຸມເລິກບໍ່? ມັນໂອນໃໝ່. ແລ້ວກົ້ນມັນມັນອະໄລ ກົ້ນຂາວລວຍ ມັນເລີຍ. ມັນພວມບໍ່ທັນອອກປີກນີ້ແຊບເລີຍຊ່ຳນີ້. ສຽມນະ ມັນແບບ ມັນກົ້ນຍາກ ສຽມຕົວນີ້. ມັນເລີເນາະ ຫາອ້ອມໆ ໜ້ອຍລະກໍບໍ່ມ່ວນ ອ້ອມໆ ໜຶ່ງຈັກໜ້ອຍນະ. ໜ້ອຍລະກໍ ລົງໄປຊັບ ຊັບ. ເອີ ຍາກນຳສຽມ. ອີຫຍັງຄົບເຈົ້າລູກ ອີຫຍັງຄົບເຈົ້າລູກ. ເລັບຕີນຍິງຊ້ຳກັນຈົນເບິດໂພດໂພ. ນິ້ວຕີນນະ ນິ້ວກ້ອຍຍາວກວ່າ. ຈັກເດືອນນີ້ ເຈົ້າກໍຊ້ຳກັນນຳຢູ່ບໍ່? ຫຼືວ່າໃຫຍ່ຂຶ້ນໄປແລ້ວຊິບໍ່ນັ້ນບໍ່ເນາະ ເບິ່ງ ເຊີງ ເບິ່ງ ໂອ້ຍ ຕີນອາລີດນະພີ່ນ້ອງ ເບິ່ງ ນິ້ວຕີນນະຊ້ຳກັນເບິດເລີຍ ຍາວຊ້ຳກັນເບີເປິງເຊິງ ຕີນໃຫຍ່ໆ ໄດ້ແນວພໍ່ ພໍ່ກໍຕີນຂີ້ລ້າຍ. ໃສ່ຍາກຄືເອີຍ ແຕ່ນິ້ວມືພັດໄດ້ນິ້ວມືແມ່ ນິ້ວມືສັ້ນ ນິ້ວມືພໍ່ພັດຍາວ ນິ້ວມືແມ່ພັດເຮັດອ້ອມປ້ອມ ໄດ້ພໍ່ໄດ້ແມ່ ເອົ້າ. ຄັນເຮົາເອົາພາໄປເລາະນະ ໃສ່ເກີບກ່ອນ ບໍ່ໄດ້ລະມັນຊິເລັບເລີຍ. ຈັ່ງບໍ່ມຸດມັດເນາະ. ມັນບໍ່ໃສ່ບໍ່ໄດ້. ອີຫຍັງລູກ ອັນຫຍັງ ອັນຫຍັງ ໂຕ ແນມ ໂຕອີຫຍັງ ດູດີ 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 ດູດີນະ ແນມຢູ່ ໂຕອີຫຍັງ ດູດີ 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 ດູດີ. ມັນກະຕື່ນນອນບໍ່? ອາລິດເອີຍ ສະບາຍດີ ສະບາຍດີ ອາຈຸບຸ ຈຸບຸ ອາຍິ້ມຫວານ ຍິ້ມຫວານ ເພິ່ນນະ ອາຍິ້ມຫວານ ຍິ້ມຫວານ ອາລິດນ້ອຍ ເບິ່ງຂາເພິ່ນນະ ຍາວສູງເທົ່າໃດກໍ 60 ເຊັນບໍ່? ມັນບໍ່ໄດ້ຢ້ານໄດ໋ນະ ບໍ່ໄດ້ຢ້ານ. ຢ່າມັນກໍມືມັນບາດ. ເອົາ ເອົາ ນີ້ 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 ເອົາ ນີ້ ນີ້ ຍິ້ມ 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 ຫັນມາພີ້ນະ ຍິ້ມ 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 ລູກຍິ້ມ. ນອນຫາກະຕື່ນ ຜົມເພິ່ນກຳລັງເລີ່ມຍາວ. ສະຫວັດດີຄ່ະ. ເບິ່ງເດີ ເພິ່ນຊິແບມືອອກ ແບມືອອກລູກ ແບມືອອກ ຜົມກຳລັງເລີ່ມຍາວ. ສະຫວັດດີຄ່ະ ນາງຄືນຫົວເຍາະນາງບໍ່? ເອົ້າ ມັນແຫມໃນນີ້ນະ ມັນແຫມໃນນີ້. ເຮົາເດັດປີກມັນອອກພີ່ນ້ອງ ໃຫ້ມັນເອົາປີກແຂງມັນອອກເນາະ ເລັບມັນບໍ່ໄດ້ອອກຊ້ຳ ເວລາທອດຈັ່ງບໍ່ຍາກແກະກິນ ອອກແຕ່ປີກມັນນີ້ລະ. ມັນຮ້ອນລູກ ໃສ່ຖ້ວຍນີ້ຊິເອົາເລັບມັນອອກ ເຮົາບໍ່ໄດ້ຂັງຂີ້ມັນອອກຊ້ຳກິໂລ. ມັນຮ້ອນ ຢ່າມັນ ສົດໆ ຂອງແທ້. ຂີ້ເຕັມຢູ່ເລີຍນີ້ເຮີ້ຍ. ຢ່າມັນລະ ມື້ນັ້ນເດ້ ຫາກຂໍບໍ່ຫຼາຍດອກ ເພາະວ່າມັນໄຂ່ເບິດແລ້ວ ຂີ້ມັນບໍ່ຄ່ອຍມີດອກ ແມງຂະໜູນໄຂ່. ມື້ນີ້ຮ້ອນໆ ພີ່ນ້ອງ ສອງມື້ແລ້ວເນາະ ມື້ນີ້ມື້ທີສອງທີ່ວ່າຮ້ອນແຮງໆ ເລີຍ ບໍ່ມີລົມເລີຍ. ແຕ່ວ່າພວກມັນມີ ພວກມັນຫາໄດ້ ອົດບໍ່ໄດ້ ນ້ອງມັນຢາກໄປ ພີ່ນ້ອງກໍເບິດແລ້ວໄດ໋ນີ້ ບໍ່ເກີນເດືອນນີ້ດອກ. ເບິດອັນນີ້ແລ້ວກໍເຂົ້າສູ່ລະດູເຫັດແລ້ວບາດນີ້ ເຕັມໂຕ. ເບິດແລ້ວ. ໄຄຢູ່ດອກ ໄຄຢູ່ດອກ ຍາມຝົນບໍ່ອຶດແນວກິນແນວຫາພີ່ນ້ອງ. ຈັກໜ້ອຍນີ້ກໍລະຮວກເນາະ ແມງໜ້ຽວ ຈັ່ງຊະ ສອນລະຮວກ ສອນຊິວ. ລະຮວກກໍກຳລັງໃຫຍ່. ຕອນເຈົ້າໄປນະບໍ່ເຫັນອີຫອມບໍ່ເອີຍ? ອີຫອມບໍ່ເຫັນບໍ່ ຕອນບໍ່ໄດ້ແລ່ນກົ້ນເຈົ້າບໍ່? ເຈົ້າມັນນຳຫາເຈົ້າຈ້ະ ມັນຄິດວ່າຈະອອກນາຈ້ະ. ບໍ່ ຢ່າມັນອອກໄປໃໝ່. ຈິຫຼໍ່ມັນໆ ດຽວຊິໃສ່ໃຫ້ເບິ່ງເລີຍ. ນີ້ຈິຫຼໍ່ພີ່ນ້ອງ ຫຼືວ່າຝັ່ງໄທເອີ້ນຈິໂປມເນາະ. ຄັນເຮົາດຶງແຮງນັ້ນ ນ້ຳມັນຊິອອກເບິດ ແລ້ວກໍບໍ່ດຶງແຮງ. ຄ່ອຍດຶງມັນເອົາ ຊິອອກເບິດເດ້. ຄັນນ້ຳມັນມັນອອກບໍ່ແຊບເນາະ. ເຮົາໄປລ້າງນ້ຳໜ້ອຍໜຶ່ງ ລ້າງແຮງ ນ້ຳມັນມັນອອກເບິດ. ຂະໜູນແລ້ວຈັ່ງຊິໃສ່ຈິຫຼໍ່ນຳ. ໄປແຕ່ເກົ່າບໍ່ເຄີຍໄດ້ຫຼາຍປານນີ້ເລີຍ. ໄປຊ່ວງແດດເພິ່ນຢາກເປັນວິນຕິ. ມັນແດດແຮງ ບໍ່ມີພັດລົມຫັ້ນເນາະ. ໃສ່ໄປໃສ່ເສື້ອສອງໂຕ. ໂອ້ຍ ລືມເລີຍ ລືມແກະ. ເຈົ້າກໍນີ້ແຫຼະສາເຫດທີ່ຊິເປັນລົມນະ. ນີ້ແຫຼະພີ່ນ້ອງ. ເງິນເອີຍ ຂະໜາດມີເງິນກໍຍັງຢາກເຊັດ. ມີເງິນກິນນ້ຳ ຈວກຈວກໃສ່ກິນນ້ຳໝູ່ຈົນເບິດ. ເຈົ້າຖິ້ມລົງແມງວັນມາແລ້ວ ໂອ້ ແມງວັນມີໝົດ. ນີ້ແຫຼະພີ່ນ້ອງ ມາເບິ່ງແກງຂະໜູນເນາະ ລ້າງຮຽບຮ້ອຍ. ນີ້ ຫຼາຍເຕີບເດ້ ເສຍຂີ້ປິດປີກຮຽບຮ້ອຍ ທັງຈິຫຼໍ່ ທັງແມງຂະໜູນ. ສົງໄສເບິດແຮງແຮງ ຫາໄປນອນຢຽດຂະໜາດນີ້. ຖືວ່າໄດ້ຫຼາຍຢູ່ເນາະພີ່ນ້ອງ. ຈັກໜ້ອຍກໍເບິດຍາມແມງຂະໜູນແລ້ວລະເນາະ. ຊ່ວງນີ້ກໍກິນແມງຂະໜູນໄປກ່ອນ ລໍເຫັດປວກ. ບໍ່ໄດ້ຍອມແພ້ ແລ້ວມື້ອື່ນຍັງຊິໄປຫາຕໍ່. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ຝາກເປັນກຳລັງໃຈໃຫ້ເຮົາແດ່ເດີເນາະພີ່ນ້ອງ. ໄປແລ້ວ ສະບາຍດີ.